ཆོས་རྒྱལ་སྲས་པོ་དོན་གྲུབ་རྣམ་རྒྱལ་ལི་ཡང་ཚ་མོ་ཡིན། རྒྱལ་སྲས་པོ་སྐུ་ལ་ཐུབ་བསྟན་མཆོག་ནོར་རིན་པོ་ཆེ་སྐུའི་སྲིང་མོ། ཡང་དགའ་ལྡན་ཁྲི་ཐོག་བརྒྱ་ན་གཉིས་པ། སྐྱབས་རྗེ་སྲས་རིན་པོ་ཆེ་རྗེ་བཙུན་ཐུབ་བསྟན་ཉི་མ་ལུང་རྟོགས་བསྟན་འཛིན་ནོར་བུ་དཔལ་བཟང་པོའི་ཨ་ཞང་ནི་སྐུ་མཆེད་བཞུགས། ཐུབ་བསྟན་ལེ། ཉེ་རང་ས་ན་1950ལོ་ཤེ་གང་པི་ཨ་ཞང་ཚེ་དབང་རིག་འཛིན་ན་ཞབས་ཕྱི་ཞུས་ཏེ་རང་ཡུལ་ལི་སློབ་གྲྭ་ཁང་བཅུགས། ཀ་ཅོལ། ཇམ་མུ། ཝ་ར་ཎ་སི། ཡང་ལྡི་ལི་ཡུ་ནི་ཝར་སི་ཊི་ནང་ཁྲིམས་སྲོལ་ལི་ཡོན་ཏན་མཐར་སྐྱེལ་མཛད། ཡང་ལ་དྭགས་སི་ཕི་ཡ་ཐུགས་བསམ་རྒྱ་ཆེན་སལ་ཡིན་དང་ས་ན་1971གི་ལོ་ནི་ནང་སེན་ཊྲལ་ཨེཌ་མི་ནི་སི་ཊྲེ་ཤན་ཡིན་འདོད་དོན་སོ་མ་ཞིག་ཕིངས། ས་ན་1976གི་ལོ་རྒྱལ་པོ་ཀུན་བཟང་རྣམ་རྒྱལ་ལི་སྲས་མོ་དང་སྐུ་བཞུགས་སེ་ཡོད་ཁན་ནི་རྒྱལ་པོ་འཇིགས་མེད་དབང་ཕྱུག་རྣམ་རྒྱལ་ལི་སྐུ་མཆེད་ས་ལ་དང་མཉམ་པོ་བག་སྟོན་མཛད། ལ་དྭགས་ལ་ཤ་རུས་གྲབས་དང་ཡུ་རིགས་གསོད་པ་ཡང་དང་ཡང་དྲག་པོ་མཛད་དེ་བཞུགས། དེ་བར་ལ་རླུང་འཕྲིན་ཁང་ཨ་པེགས་ལམ་སྒྲོན་ཚོགས་པའི་དབུ་སྐྱོང་ལ་དྭགས་ཨེ་ཀོ་ལོ་ཇི་ཀལ་ཌའི་རེག་ཊར་ཡང་གཞན་ལུགས་སྲོལ་དང་གསར་ལྷང་སི་སྡེ་ཁག་མང་པོའི་བསླབ་སྟོན་པར་བཞུགས། ཆོས་དང་སྲིད་དི་སྒོ་སྐྱོང་ཚང་མ་དབུ་མཛད་དེ་ལས་འགུལ་མ་ཆེན་མོ་མཛད། རང་དོན་པད་མ་གཟིགས་ས་ལ་དྭགས་སི་འདོད་དོན་ཆེན་མོའི་བསྟོད་པ་དྲག་པོ་མཛད་དིན་ཟླ་གཉིས་ན་ཞག་24བཙོན་ཁང་ནག་པོའི་ནང་བཞུགས་ས་མཛད། འོ་བརྒྱལ་ཐིག་མེད་སྟན། ཡིན་ནའང་ལ་དྭགས་སི་སྤོབས་པ་མ་ཀ་མ་བིང་། ས་ན་1988ནས་ས་ན་1995རིང་ལ་ལ་དྭགས་ནང་པའི་ཚོགས་འདུ་སི་དབུ་སྐྱོང་མཛད། ལ་དྭགས་པའི་ཧམ་པ། སྤོབས་པ། ངར། ཤུགས། ཡང་རླུང་རྟ་མ་མཐོན་པོ་དར། ཡུ་ཊི་འདོད་དོན་པོ་མང་ང་ཤུགས་ཅན་གྱུར། ཡང་ལ་དྭགས་སི་ཆོས་རིག་དབུ་སྐྱོང་སྐྱ་སེར་མི་མང་ཚང་མ་ཉེ་རང་དབུ་བཞུགས་སི་ནང་ཉི་མ་མེ་དྲོད་དང་ཆར་པ་ཆུ་ལོག་ཙོགས་ལ་སྔན་མ་མ་ཆ་ཀ་ནས་གཅིག་སྒྲིལ་སྐྱོད། ས་ན་1995འི་ལོ་རང་སྐྱོང་རི་ལྗོངས་ཡར་རྒྱས་ཚོགས་པའི་ཚོགས་གཙོ་དང་ཉེ་རང་སྡེ་དཔོན་དང་པོའི་ཚུལ་ལ་ཞབས་ཏོག་གང་ཤན་ཞུས། ཨེལ་ཡུ་ཊི་བཞིན་དང་སྡེ་སོ་མ་བཙུགས། 2004ནང་ཉེ་རང་ཨེམ་པི་དང་ཡང་འདེམས་བསྐོ་16པའི་སྐབས་ལའང་བི་ཇེ་པི་ནང་ཐུས་ཏེ་ཨེམ་པི་ཡ་བཞེངས་རྒྱལ་ཁ་ཐོབ། བི་ཇེ་པི་སྟེང་ན་ལ་དྭགས་སི་དོན་ས་ཚང་མ་སྒྲུབ་ཅེས་འདུག་ཐུགས་ལ་དགོངས་སེན་རེ་བ་མ་ཆེན་མོ་མཛད། ཨེམ་པི་ལོ་ཚང་ཏེ་སྐྱོད་འདོད་དོན་ཚང་མ་མ་འགྲུབ་པ་ཐུགས་ལ་དགོངས་ཏེ་དགོངས་ཤོག་སལ་ལ་མཛད། ཡང་སུ་ཚང་མ་ཧན་པན་སོང་ཧི་ལིང་ཧ་ལང་ཤོར། དབུ་སྐྱོང་ཚང་མ་ལ་སིང་ན་དད་པ་བསྟུན་ཏེ་ཐུགས་བསམ་མི་སལ་ཀ་མེད་སོང་། སྙིང་ནས་ཤ་ཚ། ཐུགས་རྒྱུད་དྲང་པོ། དམ་བཅའ་བརྟན་པོ། གཞན་དོན་གཙོ་བོ་དང་གཞན་གཅེས་བརྟན་པོ་ཡི་བཞེས་ཏེ། དུས་ལ་གསེར་མདོག་ཆགས། ལ་དྭགས་པ་གང་མས་རྒྱ་གར་པོ་ཨ་མ་ཙོགས་ལ་བསམ་མཁན་དང་། དམག་ཐེངས་མང་པོའི་ནང་ལ་དྭགས་པ་ཀུན་ནིས་ས་མཚམས་གཉིས་ཀའི་ཀ་དམག་མི་ན་མཉམ་པོ་ཕོ་ལ་དེ་སྒོག་རྟ་ལྡན་ཏེ་རང་སྲོག་ག་མ་ལྟ་རྒྱ་གར་རི་ས་མཚམས་བརྟན་མོ་མཛད། བརྟན་པོ་མཛད། ཡིད་ཆེས་མ་གྱུར་བརྟན་པོ་ཨ་བོར། ཡང་རྒྱ་གར་རྒྱལ་ཁབ་ཆེན་པོ་སང་རྩིས་ཤན་མཛད། ང་དང་ཚང་ཀོ་ལ་ཡ་ཤ་མཛད། ལ་དྭགས་པོ་རྒྱ་གར་ཨ་མའི་ཐོར་ཅོག་ཙོགས་ལ་ཆེ་བ་ལ་རྒྱ་བོ་ར་མཛད། ཡང་ལ་དྭགས་ལ་ཡུ་ཊི་ཐོབ། ཨོ་ཐུབ་བསྟན་ཚེ་དབང་ལེ། ཉེ་རང་ལ་དྭགས་པོ་གོས་ཏེ་བི་ཡིན། སྐྱེ་སྲུང་ང་ཡིན། ཡུ་ཊི་ལྷ་ཡིན། ཡུ་ཊི་ཞིང་སྐྱོང་ཡིན། ཡང་ལ་དྭགས་ལ་ལ་དྭགས་པའི་མཁས་པ་ཚང་མ་བློ་མཐུན་སྐྱོད་དེ། བློ་མཐུན་སྐྱོད་དེ། གཅིག་སྒྲིལ་སྐྱོད་དེ། 2019ལ་དྭགས་སི་དཔལ་རྔམ་ཆེ་ཏེ་གཟེངས་རྟགས་ཆེན་མོ་བོ། ཉེ་རང་ང་སྐུ་ཁམས་བཟང་པོ་དང་མ་གྱུར་བརྟན་པོ་བཞུགས་སེ་སི་གུས་སྨོན་ན་མཉམ་པོ། ཉེ་རང་ང་ཕུལ་ལ་མཛད་འདུག་ཐུབ་བསྟན་ཚེ་དབང་ལེ།